ສະບາຍດີ ມື້ນີ້ກະທາງນ້າບ່າວສອງຄົນເພິ່ນກະໄດ້ມາຫາຢູ່ກຸງເທບເນາະ ພີ່ນ້ອງປ້ອງປາຍ ກະອັດກັນເປັນປາກະປ໋ອງອະ ນັ່ງເບາະຫຼັງສີ່ຄົນພີ່ນ້ອງ. ອັນນີ້ກະຊິພາກັນມາເດີມໍບາງແຄພີ່ນ້ອງ ໃກ້ໆນີ້ແຫຼະ ໃກ້ບ່ອນທຳງານນີ້ລະພີ່ນ້ອງເອີຍ. ຈອດລົດຈອດລາແລ້ວກະພາກັນຍ່າງຕະແວັດຕະແວັດ ປານມົດນະ ຍ່າງນຳກັນລຽງລາຍສາຍນີ້ ກະພາກັນຂຶ້ນລິບ ກົດປິດກົດເປີດຢູ່ນັ້ນລະພີ່ນ້ອງເອີຍ. ບ້ານນອກເຂົ້າເມືອງເນາະ ກະພາກັນມາຖ່າຍຮູບບ່ອນນ້ຳຕົກແຊະສອງແຊະພີ່ນ້ອງເອີຍ ພາເພິ່ນມາ. ອັນນີ້ກະສອງພໍ່ລູກເພິ່ນໄດ້ຖ່າຍຮູບນຳກັນ ຍ່າງຕະແວັດຕະແວັດໄປຫາຮ້ານໂທລະສັບພີ່ນ້ອງ ຊື້ໂທລະສັບເຄື່ອງໃໝ່ໄດ໋ ອອກເຄື່ອງໃໝ່ໄດ້ປະມານເຈັດກວ່າພັນນີ້ລະພີ່ນ້ອງ. ຂຶ້ນລິບລົງລິບແລ້ວມາລົງບັນໄດເລື່ອນພີ່ນ້ອງ ກະຖາມກັນວ່າເປັນບໍ່ ຈັ່ງຊັ້ນຈັ່ງຊີ້ ກະຕາມພາສາບ້ານນອກເຂົ້າເມືອງຫັ້ນແຫຼະພີ່ນ້ອງ. ແລ້ວກະພາກັນຍ່າງ ຊິພາກັນໄປກິນເຂົ້າເດີພີ່ນ້ອງເອີຍ. ອັນນີ້ກະຂອງແຖມຈາກການຊື້ໂທລະສັບເນາະ ລົດກະຕິດພີ່ນ້ອງເອີຍ. ກະມາຮ້ານສຸກສັນກະທະ ພີ່ສາວຄົນສວຍເພິ່ນເປັນເຈ້ລ້ຽງໄດ໋ມື້ນີ້ ຂອບມົກຂອບໃຈຫຼາຍເດີ ໃຈໃຫຍ່ໃຈດີເຮົາ. ກະຂອບມົກຂອບໃຈມາຍັງພີ່ເຂີຍ ອ້າຍ ພີ່ນາກ ທັງເຈ້ທັງເຮຍພຸ້ນນັ້ນແຫຼະ ພາກັນມາກິນໝູກະທະພີ່ນ້ອງເອີຍ. ສັ່ງໝູກະທະມາສອງຊຸດໃຫຍ່ໆພີ່ນ້ອງ. ຂ້ອຍກະໄດ້ສັ່ງກ້ອຍເນື້ອ ຂ້ອຍກະບໍ່ປານໃດດອກກັບໝູກະທະນີ້ພີ່ນ້ອງເອີຍ. ຂ້ອຍກະສັ່ງກ້ອຍເນື້ອມາຈານໜຶ່ງ ກິນກະແຊບຢູ່ ເຂົ້າໜຽວສອງຫໍ່ ແລ້ວກະເສືອຮ້ອງໄຫ້ຈານໜຶ່ງພີ່ນ້ອງເອີຍ. ກະກິນແລ້ວລະ ກິນແລ້ວລະຊິພາກັນກັບໄດ໋ ຮຸບຂອງຮຸບເມືອ ເປັບຊີເຫຼືອກະເອົາເມືອ ໄຂ່ເຫຼືອກະເອົາເມືອພີ່ນ້ອງ ໃຫ້ມັນຄຸ້ມຄ່າເງິນໄດ໋. ກະອັດຊາມເມືອ ບາຍບາຍ.